ພະທຳມະເທດສະໜາແຜ່ນທີ 48 ລຳດັບທີ 27 ໂດຍຫຼວງພໍ່ອິນຖວາຍ ສັນຕຸດສະໂກ ວັດປ່ານາຄຳນ້ອຍ ຈັງຫວັດອຸດອນທານີ. ສະແດງທຳເມື່ອວັນທີ 28 ສິງຫາຄົມ 2555 ມີຊື່ເລື່ອງວ່າ ຊີວິດຕ້ອງສູ້. ຫຼວງພໍ່ຊິເວົ້າ ຫຼວງພໍ່ເວົ້າໃສ່ໄມໂລດ. ເຮົາເວົ້າໃຫ້ລູກຫຼານຟັງຄັກໆ ບໍ່ໄດ້ເວົ້າໃຫ້ເທວະດາຟັງວ່າຊັ້ນໄປ. ເທວະດາເພິ່ນຊິຟັງກໍສຸດແທ້ແຕ່ ເຫັນລູກຫຼານນັ່ງຟັງເວົ້າໂລດວ່າຊັ້ນ ເວົ້າໃສ່ໄມໃຫ້ໄດ້ຍິນຊັດເຈນ. ເພາະນັ້ນ MP3 ຂອງຫຼວງພໍ່ນີ້ທຸກແຜ່ນ ພູດໄດ້ເລີຍວ່າສຽງຊັດ. ແຕ່ວ່າເນື້ອຫາສາລະນັ້ນ ອັນນັ້ນຕາມສະໄຕຂອງໃຜຂອງມັນວ່າຊັ້ນ ສະໄຕຫຼວງພໍ່ອິນວ່າຊັ້ນໄປ ມີທັງຊາດົກ ມີທັງຫຍັງຄົບໝົດວ່າຊັ້ນໄປ ຢູ່ໃນຫັ້ນວ່າຊັ້ນໄປ. ແຕ່ກໍເປັນທີ່ອັນນັ້ນຢູ່ໄດ໋ລະ ຢ່າງມື້ວານມື້ກ່ອນນະ ສອງຕາຍາຍມາຈາກຈັງຫວັດຊຽງໃໝ່ ອາຍຸ 70 ກວ່າລະ ເປັນດັອກເຕີທັງຄູ່ເດ້ ເປັນດັອກເຕີທັງຄູ່ ຈົບຈາກຈຸລາພຸ້ນນະ ທຳງານ ລູກສິດຫຼວງຕາ ແລ້ວກະສຽນແລ້ວລະ ບັດນີ້ອາຍຸ 70 ກວ່າ. ດິฉัນເປັນລູກສິດຫຼວງຕາມາ 20 ກວ່າປີ ແລ້ວໃນຫຼວງຕາໃຫ້ເທບ ແລ້ວກໍໃຫ້ປະຫວັດປະຕິປະທາພຸດທຸດົງກຳມະຖານປະຫວັດ ດິฉัນໄປອ່ານ ແລ້ວກໍຟັງເທດຫຼວງຕາເຂົ້າໃຈ ແຕ່ພະຍາຍາມພູດໃຫ້ແຟນຟັງວ່າ ແຟນນີ້ເປັນດັອກເຕີຄືກັນຢູ່ ແຟນບໍ່ເຂົ້າໃຈ ຜູ້ຊາຍນະ ມັນເວົ້າຫຍັງກໍບໍ່ເຂົ້າໃຈວ່າຊັ້ນໄປ ຟັງເຂົ້າໄປແລ້ວ ຟັງເທດຫຼວງຕາບໍ່ເຂົ້າໃຈ ມັນເປັນຫຍັງວະ. ແຕ່ມາງານຂອງຫຼວງຕານີ້ນະ ບາດນີ້ ງານຫຼວງຕານີ້ ຫຼວງພໍ່ຂຶ້ນໄປເທດ ໄປເທດໃນງານ ຫຼວງພໍ່ເວົ້າຍາມມື້ເຊົ້າ ເບິ່ງໃນໂທລະທັດ ອາຈານອົງນີ້ເວົ້າເຂົ້າໃຈເວີຍ ຊັ້ນ ອົງນີ້ເວົ້າເຂົ້າໃຈວ່າຊັ້ນເດ້ ຈັ່ງໃດກໍຕ້ອງໄປກາບເພິ່ນໃຫ້ໄດ້ແລ້ວຊັ້ນ ຫຼວງປູ່ອຸໄທອົງໜຶ່ງ ຫຼວງພໍ່ອິນນີ້ອົງໜຶ່ງວ່າຊັ້ນເດ້ ຟັງເຂົ້າໃຈວ່າຊັ້ນ. ຍັງວ່າມື້ວານນີ້ ໂພໂລພະເລມາຫາຫຼວງພໍ່ ເນີ້ຍ ທ່ານອາຈານນີ້ ພໍ່ບ້ານຂອງດິฉัນນີ້ ຟັງເທດຫຼວງພໍ່ນີ້ເຂົ້າໃຈວ່າຊັ້ນ ຫ້ວຍ ຟັງເທດຫຼວງຕາບໍ່ເຂົ້າໃຈວ່າຊັ້ນ ຫ້ວຍ ຊ່າງວ່າແທ້ນີ້ວ່າ ກໍໄດ້ຍິນລາວມາຫຼາຍຄົນຄືກັນນະ ໄດ້ຍິນມາຫຼາຍຄົນ ຄືທຳຟັງເທດຫຼວງຕາ ໂດຍມາກຫຼວງຕາເທດ ຄຳໃຊ້ສັບສູງ ເພິ່ນໃຊ້ສັບປະລິນຍາວ່າຊັ້ນໄປ ແຕ່ຫຼວງພໍ່ນີ້ໃຊ້ສັບມວຍລ້ຽງຄວາຍວ່າຊັ້ນໄປ. ໂດຍມາກເຂົາວ່າຫຼວງພໍ່ນີ້ຊອບເລົ່າຊາດົກຊັ້ນ ເຂົາວ່າ ຊາດົກກໍເປັນເລື່ອງປຽບທຽບ ຄ້າຍໆກັບວ່າ ເອົາມາປຽບທຽບໃນຍຸກສະໄໝນີ້ ຄັນຜູ້ໃດອ່ອນແອ ພະພຸດທະເຈົ້າເພິ່ນກໍວ່າ ໃນຊາດກ່ອນນີ້ເຮົາເປັນຜູ້ເຂັ້ມແຂງ ເຮົາບໍ່ອ່ອນແອ ພວກທ່ານທັງຫຼາຍຈະອ່ອນແອໄດ້ຈັ່ງໃດ? ພະສົງທັງຫຼາຍສະໄໝໃດ? ພະພຸດທະເຈົ້າ ສະໄໝທີ່ພະພຸດທະເຈົ້າເຂັ້ມແຂງ ບໍ່ຫຍໍ້ທໍ້ ເພິ່ນກໍເວົ້າເປັນຊາດົກຂຶ້ນມາແລ້ວວ່ານະ ບອກວ່າໃນສະໄໝນັ້ນ ເຮົາໄປຮຽນໜັງສືຈົບມາແລ້ວ ອາຈານມອບອາວຸດໃຫ້ເຮົາ ທະນູໃຫ້ເຮົາ ດາບໃຫ້ເຮົາ ຕະພົດໃຫ້ເຮົາ ຄົບໝົດ ເຮົາກໍຖືມາ ເອ ເຮົາຈະໄປທາງໃດນີ້? ຄັນໄປທາງໜຶ່ງ ຄັນມັນໄປທາງໂຄ້ງ ມັນກໍໂຄ້ງໂພດ ໄປທາງຊື່ເຂົາກໍວ່າມີອະມະນຸດ ມີພວກຍັກ ວ່າຊັ້ນໄປ ເຄີຍດັກກິນຄົນ ມາ ເຮົາເຄີຍມີອາວຸດທັງຄົບປານນີ້ ເຮົາຊິໄປຢ້ານຫຍັງວະ? ຈັ່ງໃດກໍຈະໄປລອງອາວຸດເບິ່ງຊະກ່ອນລະຄາວນີ້ ວ່າຊັ້ນ ກໍເລີຍເດີນທາງມາທາງລັດ ພໍມາກໍມາ ເກີດເຂົ້າມາຮອດກາງດົງເລີຍ ເຮັດອີ່ຫຼີບາດນີ້ ຍັກຕົວນັ້ນກໍມາອອກມາຂວາງທາງເລີຍ ວ່າຊັ້ນໄປ ພໍມາ ເອີຍ ມາອະໄລ ວ່າຊັ້ນ ຈະໄປໄຫນນີ້ ວ່າຊັ້ນ ຈະເດີນໄປທາງໄປກຸງພາລານະສີ ວ່າຊັ້ນ ມາກັບໃຄ ວ່າຊັ້ນ ຮູ້ຈັກໄໝ ທາງນີ້ເປັນທາງອັນຕະລາຍ ວ່າຊັ້ນ ເນີ້ຍ ເຮົານີ້ຄືອະມະນຸດ ເປັນຍັກ ວ່າຊັ້ນ ພ້ອມທີ່ຈະຈັບກິນຄົນໄດ້ທຸກຄົນ ວ່າຊັ້ນ. ທາງໜຸ່ມນີ້ກໍບອກວ່າ ຫຼີກນະຍັກ ຂ້າພະເຈົ້າຈະໄປກຸງພາລານະສີ ໄປເມືອງຂອງຂ້າພະເຈົ້າ ທາງໃຜທາງມັນ ຢ່າມາຫຍຸ້ງກັນນະ. ອ້າວ ທຳໄມອັນນັ້ນນະ ດຽວເທີຈະຕ້ອງເປັນອາຫານນະ. ທາງໜຸ່ມນີ້ກໍ ຢ່ານະຍັກນະ ຢ່າເຂົ້າມາໃກ້ນະ ເທີນະຮູ້ລິດຂອງຂ້າພະເຈົ້າໜ້ອຍໄປ ຂ້າພະເຈົ້າມີອາວຸດທັງຫ້າທີ່ຈະສັງຫານທ່ານໄດ້ກໍແລ້ວກັນ ຫຼີກນະ ວ່າຊັ້ນເດ້. ທາງຍັກກໍ ເອົາເລີຍ ວ່າຊັ້ນເດ້ ຄັນນັ້ນ ວ່າຊັ້ນ. ຍັກເປັນຍັກຂົນໜຽວ ບາດນີ້ຂົນຍາວໄປ ຊຸຍລຸຍຢູ່ໄປ ຕອນນີ້ກໍຖອດທະນູອອກມາກໍໂກງເຕັມທີ່ແລ້ວໄປ ອາບຢາພິດອີກຕ່າງຫາກ ຕາມຫຼັກວິຊາຂອງອາຈານສອນໃຫ້ແລ້ວໄປ ສາຍໜາວໃສ່ກໍຕົກ ບາດນີ້ໄປຕິດຢູ່ຂົນຍັກ ມັນຂົນມັນໜຽວເດ້ ຫ້ອຍຕ່ອງແຫຼງຢູ່ວ່າແນ່. ຍິງແບບຮົວເລີຍວ່າໄປ 50 ດອກນີ້ໄປໝົດແອ່ງແສງວ່າໄປ. ໂອ້ ບໍ່ໄດ້ ມັນໄປຕິດແຕ່ຂົນມັນ. ພໍຍິງເສັດແລ້ວກະໂດດອອກມາອີກ ຍັກກະນຳເຂົ້າມາອີກ ມຶງຢ່າເຂົ້າມາເດີ ຊັ້ນ ດາບກູມີນະ ວ່າຊັ້ນເດ້. ຍັກກະຍັງຍ່າງເຂົ້າມາ ໂດດເຂົ້າໄປ ເອົາດາບໄປຟັນວ່າໄປ. ພໍດາບຟັນເສັດແລ້ວ ດາບໄປຕິດຢູ່ຂົນຍັກອີກວ່າໄປ. ໂດດອອກອີກວ່າໄປ. ດຽວເອົາຫອກ ວ່າຊັ້ນເດ້ ມຶງຢ່າມາໃກ້ນະ ຫອກກູມີນະ ວ່າຊັ້ນ ກູຊິສັດມຶງ ພຸງມຶງທະລຸກໍແລ້ວກັນ. ຍັກກະຍ່າງເຂົ້າມາກະສັດອີກ ໄປຕິດຂົນອີກ. ຜົນທີ່ສຸດກໍຄ້ອນຕະພົດແລ້ວບາດນີ້ ກູຊິຕີໜ້າແຂ້ງມຶງບາດນີ້ ວ່າຊັ້ນເດ້ ມຶງເຂົ້າມາໃກ້ ວ່າຊັ້ນ. ໝົດໄປ ໝົດໄປເດ້ ແມ່ນອາວຸດ ອາວຸດທີ່ມັນເກັ່ງວ່າໄປ. ເອົາໄວ້ ເອົາຄ້ອນຕີ ຕີຕິດ ຕິດ ມຶງຢ່າເຂົ້າມານະ ມຶງເຂົ້າມາ ກຳປັ້ນກູມີອີກນະ ວ່າຊັ້ນເດ້. ເຂົ້າມາເລີຍ ທັງກຳປັ້ນຕີເຂົ້າໄປ ຕີກໍຕິດກຳປັ້ນຊ້າຍກຳປັ້ນຂວາ ເອົາໜ້າແຂ້ງສັດເຂົ້າອີກ ຕິດໜ້າແຂ້ງອີກ ເອົາປາກກັດອີກວ່າໄປ. ແປວ່າບໍ່ຍອມຖອຍວ່າໄປ. ນີ້ແຫຼະ ເຮັດຫຍັງຄືກັນ. ບາດນີ້ພໍ່ຍັກ ປາດໂທ້ ຊັ້ນ ມັນປານນີ້ໂທ້ ຊັ້ນ ກູເຄີຍກິນຄົນມານີ້ ກໍມັນບໍ່ປານນີ້ນະ ວ່າຊັ້ນ. ພໍເຫັນວ່າຍັກ ວ່າຊັ້ນ ມັນກໍຕາເຫຼືອກແລ້ວ ວ່າຊັ້ນ. ຕາຍທັງເປັນແລ້ວ ວ່າຊັ້ນ. ອັນນີ້ມັນຊ່າງເກັ່ງປານນີ້ແທ້ ວ່າຊັ້ນ. ຍັງຄຸຍອີກເດ້ ມຶງຢ່າກິນກູນະຍັກ ວ່າຊັ້ນ. ຄັນມຶງກິນກູນະ ມຶງນະ ໃນກູນີ້ມີຂອງກາຍະສິດນະ ວ່າຊັ້ນ. ຖ້າມຶງກິນກູເຂົ້າໄປນະ ທ້ອງມຶງ ກະເພາະມຶງຈະທະລຸເລີຍແຫຼະ ວ່າຊັ້ນເດ້. ຂູ່ໃສ່ຍັກອີກວ່ານະ ຖ້າມຶງກິນກູເຂົ້າໄປ ກະເພາະມຶງທະລຸເລີຍແຫຼະ ວ່າຊັ້ນ ມຶງຕາຍເລີຍແຫຼະ ວ່າຊັ້ນເດ້. ຄັນມຶງຂືນກິນກູ ຍັກມັນກໍຢ້ານຕາຍຄືກັນເດ້ ວ່າຊັ້ນໄປ. ຜູ້ຖືກຂູ່ມັນເຫັນ ມັນບໍ່ເຄີຍເຫັນປານນີ້. ໂອ້ ໂທ້ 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 ວ່າຊັ້ນ. ເຈົ້າຊິໄປໃສ? ຜົມຈະໄປກຸງພາລານະສີ. ເຮົາໄມ່ເຄີຍເຫັນຄົນທີ່ກ້າເຖິງຂະໜາດນີ້ເລີຍ ວ່າຊັ້ນນະ. ສູ້ເຖິງຂະໜາດນີ້ເລີຍ. ຖ້າລາວຂືນກິນແກນີ້ ຂ້ານີ້ຈະຕ້ອງຖືກບາບກຳອີກຕ່າງຫາກ ແລະອາດຈະເປັນພິດຫຍັງເທົ່ານັ້ນ. ເພິ່ນວ່າ ພິດຄືຫຍັງ? ຖ້າກິນເຫຼົ້າເຂົ້າໄປນະ ກິນເຜັດເນາະ ຊັ້ນນະ. ເຜັດມັນຈະຕັດກະເພາະຂອງເທີນະ. ເພິ່ນບອກວ່ານີ້ ເຜັດນີ້ຄືປັນຍາຂອງເຮົາ ເພິ່ນ ພະໂພທິສັດເພິ່ນວ່າ ເຜັດນີ້ຄືປັນຍາຂອງເຮົາ ວ່າຊັ້ນ. ເພິ່ນວ່າ ນີ້ແຫຼະ ມັນຕ້ອງສູ້ ວ່າຊັ້ນນະ. ສູ້ຈົນສຸດຄວາມສາມາດ. ເພາະສະນັ້ນ ພວກທ່ານທັງຫຼາຍ ຈະເປັນພະເປັນໂຍມກໍຕາມ ຢ່າໄປທຳຫຍັງອ່ອນໆ ອ່ອຍໆ ອ່ອຍໆ ແອມໃຫ້ໄດ້. ແຕ່ຕ້ອງສູ້ ເກີດມາຕ້ອງສູ້ພໍແຮງແລ້ວ ວ່າຊັ້ນ. ຈະໄປສູ້ບໍ່ ຊິຖອຍໄດ້ຈັ່ງໃດ? ເຫັນໄໝ? ຂະໜາດລາວສູ້ກັບຍັກ ເຮົາຈຶ່ງໃຊ້ອາວຸດໝົດທຸກຕົວ ໃຊ້ກະທັ່ງປັນຍາເຮົາ ຜົນທີ່ສຸດເຮົາເອົາຕົວລອດໄດ້ ໄດ້ມາຄອງເປັນພະເຈົ້າແຜ່ນດິນ ຄອງກຸງພາລານະສີ. ສະໄໝນັ້ນເຮົາເປັນກຸມານ ເປັນໂພທິສັດ ເປັນລູກຂອງພະເຈົ້າພາລານະສີ ກັບມາໄດ້ຄອງລາດ. ນີ້ແຫຼະ ໃຫ້ພວກທ່ານທັງຫຼາຍຟັງໄວ້ນະ ເກີດຊີວິດຕ້ອງສູ້ ຖອຍບໍ່ໄດ້. ນີ້ແຫຼະ ຫຼວງພໍ່ກໍສອນຄົນ ມັນກໍແມ່ນຢູ່ເດ້ ແມ່ນບໍ່ລະ? ບາງຄົນມັນບໍ່ສູ້ ແມ່ນບໍ່ລະ? ທຳຫຍັງອໍໆ ແອໆ ຫຼວງພໍ່ກໍເຄີຍສອນນະ ພວກເສຍທັງຫຼາຍນະ ທຳການທຳງານ ທຳມາຄ້າຂາຍ ພໍຈະລືມຕາອ້າປາກໄດ້ ເຂົາເອີ້ນອາເສຍ ອາເສຍ ແຊງແຊະພຸ້ນ ແຊງແຊະພີ້ ເອົາໄປມາ ອາເສຍເລີຍ ຫົວຖິ້ມບໍ່ ຫາຍມິດໄປ ຈັກແມ່ນໄປໃສບໍ່ຮູ້ນະ. ເພາະເຫດໃດ? ເພາະເປັນໜີ້ເປັນສິນແລ້ວ ມັນທ່ຽວມັນເຕະ ມັນບໍ່ທຳການທຳງານ ມັນບໍ່ສູ້. ນີ້ແຫຼະ ຂໍໃຫ້ລູກຫຼານທຸກຄົນນະ ໃຫ້ທຳການທຳງານນະ ໃຫ້ສູ້ນະ ຊີວິດຕ້ອງສູ້ ຕ້ອງຮູ້ຈັກ. ຄັນເຮົາຄົນເຮົານີ້ ເກີດມາແລ້ວສູ້ ຮູ້ຈັກການ ຮູ້ຈັກງານ ຮູ້ຈັກສິ່ງຄວນທຳ ບໍ່ຄວນທຳ ອັນໃດທີ່ຈິບຫາຍ ອັນໃດທີ່ຈະເລີນ ວ່າພວກເຮົາເບິ່ງແລ້ວນັ້ນລະ ມັນມີແຕ່ຄວາມຈະເລີນຮຸ່ງເຮືອງນະ ຖ້າຄິດໄດ້ທຳໄດ້ຈັ່ງຊັ້ນ. ຄັນວ່າພວກເຮົາບໍ່ໄດ້ໃຊ້ຄວາມຄິດຈັ່ງຊັ້ນເນາະ ບໍ່ໄດ້ເດ້. ເລາະໆແລະໆ ເປັນມື້ໆເວັນໆໄປ ເປັນນັກພົດນັກບວດກໍບໍ່ດີ ບໍ່ຈະເລີນ. ນັກພົດນັກບວດ ຝ່າຍພະກຳມະຖານນີ້ ເພິ່ນໃຫ້ເຮັດຫຍັງ? ເພິ່ນໃຫ້ພາວະນາ. ໜ້າທີ່ຂອງພະກຳມະຖານຄືພາວະນາ ທຳຈິດໃຈໃຫ້ສະຫງົບ ບຳເພັນທາງຈິດຕະພາວະນາເປັນສຳຄັນ. ທາງຝ່າຍປະລິຍັດກໍໃຫ້ຮຽນຕຳລັບຕຳລາ ສຶກສາຄົ້ນຄວ້າພະທຳຄຳສອນຂອງພະພຸດທະເຈົ້າ ໝວດໃດໝູ່ໃດ ສິກຂາບົດໃດ ພະສູດ ພະວິໄນ ພະອະພິທຳ ສຶກສາໃຫ້ເຂົ້າໃຈ. ເປັນຄາລະວາດຍາດໂຍມກໍຄືກັນ ທຳມາຫາລ້ຽງຊີບ ທຳມາຄ້າຂາຍໃຫ້ສຸດຈະລິດ ເພາະຊີວິດຂອງເຮົາ ມັນກໍຮູ້ຢູ່ແລ້ວວ່າເປັນຂອງບໍ່ທ່ຽງແທ້ແນ່ນອນ ບໍ່ຮູ້ຈັກວ່າເຮົາຊິໄປມື້ໃດ. ເຮົາກໍຄວນຈະເສາະສະແຫວງຫາທັງສອງຢ່າງ. ສອງຢ່າງຄືຫຍັງ? ອາຫານກາຍ ອາຫານຈິດ ອາຫານໃຈ. ອາຫານກາຍນີ້ກໍຄືນີ້ລະ ຄືເຂົ້ານ້ຳໂພຊະນາອາຫານ ເງິນຄຳຊັບສົມບັດນີ້ນະ ຄືອາຫານກາຍ. ສ່ວນອາຫານໃຈກໍຄືສິນລະທຳ ສິນ ສະມາທິ ປັນຍາ. ເຮົາຄວນຈະສຶກສາຄືກັນ. ຄັນບໍ່ສຶກສານະ ເຮົາຊິຮູ້ໄດ້ຈັ່ງໃດ? ເຮົາຄວນຈະສຶກສາສິນລະທຳ ເຂົ້າສູ່ຈິດເຂົ້າສູ່ໃຈ. ໃຫ້ພວກເຮົາມີສິນ ມີສິນມີທຳ ໃນການປະພຶດປະຕິບັດອາຫານ ເລື່ອງການຄອງຊີບ ພວກເຮົາກໍຢ່າໄດ້ຂາດຕົກບົກຜ່ອງ ໃນການຫາປັດໄຈສີ່. ປັດໄຈສີ່ຢ່າໃຫ້ຂາດຕົກບົກຜ່ອງ ແລະ ການຫາທຳກໍຢ່າໃຫ້ຂາດຕົກບົກຜ່ອງ. ເພາະອາຫານກາຍກັບອາຫານໃຈນີ້ ຫຼວງພໍ່ເນັ້ນແລ້ວຢ້ຳອີກ ວ່າຄົນເຮົາເກີດມາແລ້ວ ຕາຍແລ້ວບໍ່ສູນນະ ຕາຍແລ້ວເກີດອີກ. ບາບບຸນຄຸນໂທດມີ. ແຕ່ບາງຄົນກໍຊິຖາມວ່າ ຫຼວງພໍ່ຄິດໄດ້ຈັ່ງໃດວ່າຕາຍແລ້ວບໍ່ສູນນະ? ພະພຸດທະເຈົ້າ ຄູບາອາຈານ ຫຼວງປູ່ຫຼວງຕາເນ່ຍ ເພິ່ນບອກເດ້ ເພິ່ນເນັ້ນໜັກແທ້ໆ ວ່າຊັ້ນໄປ ເພິ່ນຢ້ຳແທ້ໆ ວ່າຊັ້ນໄປ. ພະພຸດທະເຈົ້າເປັນບໍລົມມະຄູ ເພິ່ນໄປນັ່ງພາວະນາ ເມື່ອຈິດສະຫງົບລົງໄປແລ້ວ ຮ່າງກາຍເປັນສ່ວນໜຶ່ງ ສ່ວນຈິດໃຈເປັນອັນໜຶ່ງ. ກະນີ້ພໍ່ແມ່ຄູບາອາຈານ ຫຼວງປູ່ຫຼວງຕາເຮົາຄືກັນ ເວລາເພິ່ນນັ່ງພາວະນາ ຈິດໃຈລວມລົງໄປແລ້ວ ຮ່າງກາຍກັບໃຈນີ້ເປັນຄົນລະອັນກັນ. ຮ່າງກາຍກໍຄື ຮ່າງກາຍຂອງເຮົາກໍຄືລົດ ສ່ວນຈິດໃຈກໍຄືຄົນຂັບລົດ. ຄົນຂັບລົດນັ້ນນະ ອາໄສລົດ ລົດຄືຮ່າງກາຍ. ເພາະນັ້ນ ຕົວລົດນີ້ມັນພັງແນ່ໆ ເອົາໄປເຜົາ ເອົາໄປຝັງ ຖິ້ມດິນຖິ້ມ. ແຕ່ວ່າສ່ວນນາມະທຳຄືຈິດໃຈນັ້ນນະ ຄືນາມະທຳນະ ຄືຈິດໃຈນະ ອອກຈາກລົດ ອອກຈາກຮ່າງນະ ຕົວນັ້ນສຳຄັນເດ້. ພະພຸດທະເຈົ້າເພິ່ນວ່ານະ ຕົວນັ້ນນະເປັນຕົວທີ່ພະພຸດທະເຈົ້າໃຫ້ຄວາມສົນໃຈ ໃຫ້ຄວາມສົນໃຈຢ່າງມາກ ເລື່ອງນາມະທຳ ເລື່ອງຕົວຜູ້ຮູ້ນີ້ ຄືນາມະທຳນີ້. ໃຈເປັນໃຫຍ່ ໃຈເປັນຫົວໜ້າ ສຳເລັດແລ້ວດ້ວຍໃຈ. ມະໂນປຸບພັງຄະມາທຳມາ ເປັນບາລີນະ. ນີ້ແຫຼະ ຂໍໃຫ້ພວກເຮົາລູກຫຼານທຸກຄົນເນີ ໃຫ້ປະກອບຄຸນງາມຄວາມດີ ຢ່າຕັ້ງຢູ່ໃນຄວາມປະໝາດ ໃຫ້ສັ່ງສົມບຸນກຸສົນເຂົ້າສູ່ຈິດເຂົ້າສູ່ໃຈ. ເລື່ອງທາງໂລກ ການເສາະສະແຫວງຫາເງິນຄຳຊັບສົມບັດ ກໍຢ່າໃຫ້ຂາດຕົກບົກຜ່ອງ ສູ້ຢ່າງທີ່ວ່ານັ້ນນະ ຢ່າງພະໂພທິສັດເພິ່ນພາສູ້. ແຕ່ສ່ວນທາງທຳກໍໃຫ້ສູ້ຄືກັນ ຢ່າລ້າຢ່າຖອຍ ໄຫວ້ພະສວດມົນ ໃຫ້ນັ່ງພາວະນາທຳຈິດໃຈໃຫ້ສະຫງົບ ກ່ອນຫຼັບກ່ອນນອນນັ່ງສະມາທິຢ່າໄດ້ຂາດ ມື້ລະ 5 ນາທີ 10 ນາທີ ມື້ໃດວ່າງໆ ພະຍາຍາມນັ່ງນານ ມື້ໃດມີການທຸລະການງານກໍເອົາ ກໍຫຼຸດຢ່ອນຜ່ອນບ້າງ ແຕ່ວ່ານັ່ງພາວະນາທີ່ເປັນສິ່ງທີ່ຈຳເປັນສຳຄັນມາກ ໃນຫຼັກຂອງພະພຸດທະສາສະໜາ ເປັນຫົວໃຈຂອງພະພຸດທະສາສະໜາ ເລື່ອງນັ່ງພາວະນາ ທຳຈິດໃຈໃຫ້ສະຫງົບນະ. ຖ້າຫາກວ່າພວກເຮົາຈິດໃຈສະຫງົບເໜັງມື້ໃດ ພວກເຮົາບໍ່ຕ້ອງຖາມໃຜແລ້ວ ຕາຍແລ້ວເກີດ ຫຼື ຕາຍແລ້ວສູນ ອັນໃດເກີດ ອັນໃດສູນ ເຮົາຊິຮູ້ຈັກເລີຍ ຮູ້ຈັກໂດຍຕົນເອງ. ສູນນີ້ໃຊ່ ຮ່າງກາຍນີ້ສູນແນ່ ຕາຍແນ່ ແຕ່ສ່ວນນາມະທຳຄືຈິດໃຈບໍ່ສູນ ຕົວນັ້ນບໍ່ສູນ ທີ່ພາໄປເກີດ ທີ່ພາເປັນເປດ ເປັນຜີ ເປັນເທວະບຸດເທວະດາ. ທີ່ພວກເຮົາເຫັນຜີ ເຫັນຜີນີ້ກໍຄືເຫັນວິນຍານນັ້ນນະ. ບາງທີວິນຍານເຂົາກໍສະແດງປາກົດໃຫ້ເຫັນ ປາກົດຂຶ້ນມາ ແຕ່ວິນຍານມັນເຕັມໄປທຸກຫົວລະແຫ່ງ ແຕ່ລະແຫ່ງແຕ່ລະຫົນນີ້ມັນຄ້າຍໆກັບວ່າມັນເປັນຄື້ນໃຜຄື້ນມັນຄືກັນ. ຄັນໝູນເຖິງຄື້ນ ຈຶ່ງຮູ້ຈັກ. ພະພຸດທະເຈົ້າເພິ່ນມີວິທະຍຸຫຼາຍຄື້ນໃນຂອງເພິ່ນ ເພາະເພິ່ນບຳເພັນມາແລ້ວ ວິທະຍຸພະພຸດທະເຈົ້ານີ້ຫຼາຍຄື້ນ ໝູນໄປເບິ່ງເທວະດາ ໝູນໄປສູ່ພົມ ໝູນໄປເບິ່ງເປດ ເປັນສັດເດຍລະສານ ຕົກນະລົກ ໝູນໄປເບິ່ງເຫັນໝົດ. ເພາະວ່າວິທະຍຸຂອງເພິ່ນມັນຄື້ນ ເຂົ້າໄດ້ກັບທຸກຄື້ນ ວ່າຊັ້ນໄປ. ພວກເຮົານີ້ຄື້ນໃຜຄື້ນມັນ FM ຈະໝູນໄປຫາ AM ກໍບໍ່ໄດ້ ອັນນີ້ຄືກັນນະ. ເພາະສະນັ້ນ ສິ່ງເຫຼົ່ານັ້ນ ຜູ້ມີຍານະທັດສະນະເພິ່ນຈຶ່ງຮູ້ໄດ້. ເຮົາຕ້ອງເຊື່ອພະພຸດທະເຈົ້າ ເຊື່ອພໍ່ແມ່ຄູບາອາຈານ ຫຼວງປູ່ຫຼວງຕານີ້ ເພິ່ນຢືນແລ້ວຢັນອີກ. ພວກນັກພາວະນາທັງຫຼາຍນີ້ ເພິ່ນຊິ ເມື່ອຈິດສະຫງົບລົງໄປ ເພິ່ນຊິຮູ້ຈັກທັນທີເລີຍ ວ່າຕາຍແລ້ວເກີດ ຫຼື ຕາຍແລ້ວສູນ. ໃຊ້ຮ່າງກາຍສັງຂານນີ້ ດິນ ນ້ຳ ລົມ ໄຟ ຮ່າງກາຍຂອງເຮົານີ້ ຕາ ຫູ ຈະມູກ ລີ້ນ ກາຍນີ້ ຕາຍແນ່ໆ ວ່າຊັ້ນໄປ. ແຕ່ສຸດຈິດໃຈຄືນາມມະທຳ ຄືລົດນີ້ຕ້ອງພັງ ວ່າຊັ້ນໄປ. ແຕ່ວ່າຄົນຂັບລົດນີ້ຕ້ອງອອກຈາກລົດໄປ ອອກຈາກລົດໄປ ໄປຫາຊື້ລົດຄັນອື່ນ. ຄັນວ່າຄົນຂັບລົດນີ້ມີທຶນຊັບ ໃນຂະນະທີ່ຂັບລົດຄັນນີ້ຢູ່ນີ້ ສະແຫວງຫາທຶນຊັບ ຫາເງິນຫາທອງ ເກັບສະສົມໄວ້ໂດຍຄວາມບໍ່ປະໝາດ ກໍຄິດວ່າອີກສັກວັນໜຶ່ງລົດຄັນນີ້ຈະຕ້ອງພັງນະ. ເມື່ອລົດຄັນນີ້ພັງ ເຮົາກໍຈະໄດ້ຊື້ລົດຄັນອື່ນມາໄວ້ໃຊ້ອີກ. ຄັນວ່າໂຊເຟີມີຄວາມຄິດຈັ່ງຊັ້ນນະ ໂຊເຟີຜູ້ນັ້ນກໍ ພໍລົດຄັນນີ້ພັງກໍບໍ່ຕົກທຸກໄດ້ຍາກວ່າ. ແຕ່ບາງໂຊເຟີບາງຄົນນະ ບໍ່ເຊື່ອອີກຕ່າງຫາກວ່າເນາະໄປ ບໍ່ເຊື່ອວ່າລົດເຈົ້າຂອງຊິພັງວ່າເນາະໄປ. ແຕ່ມັນກໍໃຊ້ໄປ ກູໃຊ້ໄປຈັ່ງຊີ້ລະ ກໍບໍ່ໄດ້ຄິດວ່າປູ່ຍ່າຕາຍາຍ ປູ່ທວດຂອງເຮົາ ໝູ່ຄະນະຂອງເຮົານັ້ນ ລົ້ມຫາຍຕາຍຕໍ່ໜ້າຕໍ່ຕາ ກໍຍັງບໍ່ເຊື່ອອີກວ່າເຈົ້າຂອງຊິຕາຍວ່າເນາະໄປ. ເພາະເຫດໃດ? ເພາະຄວາມຫຼົງ. ເພາະນັ້ນໃຫ້ພວກເຮົາຄິດດູ ຄັນວ່າເຮົາຕັ້ງຢູ່ໃນຄວາມບໍ່ປະໝາດ ນີ້ລະ ເຮົາເສາະສະແຫວງຫາຄຸນງາມຄວາມດີ ສ້າງບຸນສ້າງກຸສົນເຂົ້າສູ່ຈິດສູ່ໃຈ. ຄັນວ່າເມື່ອເຮົາລົ້ມຫາຍຕາຍຈາກລົງໄປມື້ໃດ ບຸນກຸສົນທີ່ເຮົາໄດ້ເກັບຫອມລອມລິບ ຫຼືວ່າໄດ້ສັ່ງສົມມານັ້ນ ຈະເຂົ້າມາສູ່ຈິດໃຈຂອງພວກເຮົາ. ຄົນທີ່ມີບຸນຄືຄົນທີ່ໄປແລ້ວ ກໍຄືຄົນທີ່ມີເງິນຕິດກະເປົາລະບາດນີ້. ດວງວິນຍານນະມີເງິນຕິດກະເປົາເຕັມ ເປັນມີແຕ່ເພັດນິນຈິນດາທັງໝົດ ຊິໄປໃສກໍໄດ້ບາດນີ້ ຊິໄປປະເທດໃດກໍໄດ້ ຈະໄປເກີດໃສກໍໄດ້. ເພາະເຫດໃດ? ເພາະຄົນມີບຸນ ເພາະຄົນມີເງິນ. ຄັນວ່າຄົນບໍ່ມີເງິນນີ້ ອອກຈາກຮ່າງໄປແລ້ວເຮັດຈັ່ງໃດບາດນີ້? ເຂົ້າຊິຢູ່ຊິກິນກໍບໍ່ມີ ເພາະບໍ່ໄດ້ທຳບຸນ ສ້າງບຸນສ້າງກຸສົນເອົາໄວ້. ເພາະຄິດວ່າຕາຍແລ້ວສູນ ກໍເລີຍບໍ່ໄດ້ຕຽມການອີ່ຫຍັງເອົາໄວ້ເລີຍ. ອັນນີ້ພວກເຮົາເກີດມາພົບພະພຸດທະສາສະໜາ ພົບພໍ່ແມ່ຄູບາອາຈານ ບໍ່ໜ້າຈະເປັນຈັ່ງຊັ້ນນະ. ຫຼວງພໍ່ວ່ານະ ໃຫ້ຕຽມພ້ອມເອົາໄວ້ນະ. ຊີວິດຂອງພວກເຮົາ ຢ່າງທີ່ພວກເຮົາເຫັນນະ ພໍ່ແມ່ປູ່ຍ່າຕາຍາຍ ຍາດມິດສະຫາຍຕາຍໃຫ້ເຮົາເຫັນກໍມາກຕໍ່ມາກມາແລ້ວ. ພວກເຮົາຊິຢູ່ໄປຮອດມື້ໃດ? ທີ່ຫຼວງພໍ່ໄດ້ພົບພວກເຮົາມື້ແລກນີ້ ຄູບາອາຈານລ່ວງໂລຍໄປ ລ່ວງໂລຍໄປ ຄູບາອາຈານກໍມີແຕ່ເຖົ້າແກ່ໄປ. ຫຼວງພໍ່ນີ້ສະໄໝກ່ອນກໍເປັນພະນ້ອຍພະໜຸ່ມ ບາດມາເຫັນລູກຫຼານມາເຫັນຄາວນີ້ກໍຕ້ອງແກ່ໄປຫຼາຍເຕີບຄືກັນນະ. ເຮັດຈັ່ງໃດມັນແກ່ເດ້? ແກ່ໄປຫາຫຍັງ? ແກ່ໄປຫາຕາຍ. ແກ່ລາກກາກລາກໄປ ລາກໄປ ລາກໄປ ໄປຮອດໜ້າຜາໄດ້ເຮັດຈັ່ງໃດບາດນີ້? ງັດລົງເຫວເທົ່ານັ້ນແຫຼ້ວນະ. ເປັນຈັ່ງຊັ້ນລະ ຊີວິດຂອງພວກເຮົາ ລາວຫາຄວາມສຸກ ຊີວິດນີ້ຫາຄວາມສຸກທີ່ແທ້ຈິງໄດ້ບໍ່? ອັນໃດຄືຄວາມສຸກທີ່ແທ້ຈິງຂອງມະນຸດ? ບໍ່ມີເດ້. ເພາະນັ້ນໃຫ້ພວກເຮົາຫາ ໂລກນີ້ໂລກຫາໄດ້ ຄຸນແມ່ສີແກ້ວເພິ່ນວ່າ ໂລກຫານີ້ໂລກຫາໄດ້ ຫາດີກໍໄດ້ ຫາຊົ່ວກໍໄດ້ ຫານະລົກ ຫາສະຫວັນ ຫາຄວາມຊົ່ວໃສ່ເຈົ້າຂອງກໍໄດ້ ຫາດີໃສ່ເຈົ້າຂອງກໍໄດ້. ເຮົາຊິຫາຫຍັງໃສ່ເຈົ້າຂອງນະ? ຢ່າໄປຫາແນວຂີ້ລ້າຍຂີ້ເລໃສ່ເຈົ້າຂອງນະ ຫາແຕ່ແນວດີໆຫັ້ນນະໃສ່ເຈົ້າຂອງ ຫາບຸນຫາກຸສົນໃສ່ເຈົ້າຂອງ ແນວມັນບໍ່ດີຢ່າຫາໃສ່ເຈົ້າຂອງວ່ານະໄປ. ເພາະເຮົາເກີດມາໄດ້ພົບພະພຸດທະສາສະໜາ ພົບພໍ່ແມ່ຄູບາອາຈານ ເພິ່ນມີແຕ່ສອນໃຫ້ເຮົາທຳດີເດີ ຢ່າຕັ້ງຢູ່ໃນຄວາມປະໝາດເດີລູກຫຼານເດີ ຕາຍແລ້ວບໍ່ສູນເດີ ນະລົກສະຫວັນມີຈິງອີ່ຫຼີເດ້. ຄັນພວກລູກຫຼານຢາກຮູ້ຈັກວ່ານະລົກສະຫວັນ ຕາຍແລ້ວເກີດ ຕາຍແລ້ວສູນ ໃຫ້ນັ່ງພາວະນາເນີ. ຖ້າລູກຫຼານນັ່ງພາວະນາ ຈິດໃຈສະຫງົບລວມລົງເປັນໜຶ່ງແລ້ວ ຈະຮູ້ຈັກໄດ້ເລີຍ ຮ່າງກາຍກັບໃຈນີ້ເປັນຄົນລະອັນກັນ ຄືກັນລົດກັບຄົນຂັບລົດຈັ່ງຊັ້ນລະນະ ເພິ່ນຊິຮູ້ຈັກໄດ້. ເພາະນັ້ນໃຫ້ພວກເຮົາຟັງໄວ້ ເຖິງເຮັດບໍ່ໄດ້ກໍໃຫ້ຟັງໄວ້ວ່າລົງໄປ ທົດລອງເບິ່ງອີກ ໃຫ້ນັ່ງພາວະນາເບິ່ງອີກ ເຜີໆບຸນວາສະໜາບາລະມີຂອງເຮົາເກົ່າແກ່ມີ ນັ່ງພາວະນາແລ້ວຈິດໃຈສະຫງົບ ພວກເຮົາຈະຮູ້ໄດ້ດ້ວຍຕົນເອງເລີຍບາດນີ້. ແມ່ນອີ່ຫຼີ ຄູບາອາຈານເພິ່ນເວົ້າໄວ້ນະ ແມ່ນແທ້ໆເດ້. ເພາະມັນເຊື່ອ ບໍ່ແມ່ນເຊື່ອໃນເພິ່ນ ເຊື່ອໃນຄວາມປະພຶດຂອງເຮົານີ້ ເຫັນອີ່ຫຼີ ຕາຍແລ້ວບໍ່ ຕາຍຊິບໍ່ສູນເດ້ນີ້. ພໍນັ່ງພາວະນາຈິດສະຫງົບ ຈິດລົງລວມລົງໄປນີ້ ຈິດເປັນອັນໜຶ່ງ ຮ່າງກາຍເປັນອັນໜຶ່ງ ຈິດລວມລົງໄປ ໂອ້ ຈິດນີ້ເດັ່ນຈິງໆ ຮູ້ສຶກວ່າເດັ່ນມາກໆ ຈິດໃຈຂອງເຮົານີ້ ຈະຮູ້ໄດ້ໂດຍຕົນເອງນະ. ເພາະນັ້ນໃຫ້ພວກເຮົາທຸກຄົນເນາະ ປະກອບຄຸນງາມຄວາມດີ ລູກຫຼານ ສັດທາຍາດໂຍມ. ເອົາ ຕອນນີ້ໄປຮັບພອນນະ ບັດນີ້ນະ ຫຼວງພໍ່. ພໍ່ຈະໃຫ້ພອນ ພອນເສັດແລ້ວຊິແຈກໜັງສື ແຈກ MP3 ເພື່ອເປັນການສຶກສາ ເຮົາໄປຟັງເທດຂອງຫຼວງປູ່ຫຼວງຕາ ເທດຂອງຫຼວງພໍ່ຄູບາອາຈານ ໄປຟັງ ຟັງໄວ້ນະ. ພວກເຮົາຢ່າໄປຄິດວ່າອົງນັ້ນເທດອັນນັ້ນ ອົງນີ້ເທດອັນນີ້ ຈະໄປຫາວິຈານ ຄືກັນກັບພວກເຮົາເຫັນພໍ່ຄ້າໃຫຍ່ນັ້ນນະ ເສດຖີເມືອງໄທນະ ຄົນລວຍຄົນລະຢ່າງກັນ ເຂົາບໍ່ແມ່ນຊິເຮັດແນວດຽວກັນເດ້ ແຕ່ເຂົາກໍຫາກັນໄດ້ເງິນຄືເກົ່າ. ອັນນີ້ຄືກັນ ຄູບາອາຈານແຕ່ລະອົງນະ ເພິ່ນພາວະນາຂອງເພິ່ນ ບາງອົງກໍເພິ່ນທັງເລັ່ງທາງປັນຍາ ບາງອົງກໍເລັ່ງທາງສະມາທິ ບາງອົງກໍເພິ່ນເຫັນອະນິດຈັງ ທຸກຂັງ ອະນັດຕາ ເກີດຄວາມເບື່ອໜ່າຍຄາຍ ຈິດໃຈຂອງເພິ່ນຫຼຸດພົ້ນ ເພິ່ນກໍມາເວົ້າໃຫ້ເຮົາຟັງບາດນີ້. ເຮົາກໍຈະມາວິຈານວ່າ ເອີຍ ຫຼວງປູ່ອົງນັ້ນຈະມາເວົ້າຈັ່ງຊີ້ ອົງນີ້ຈັ່ງຊີ້ ຈະມາເວົ້າຈັ່ງຊັ້ນ. ເຮົາໃຫ້ຟັງໄວ້ ເຮົາມີຫູສອງຂ້າງ ຟັງແລ້ວໃສ່ໃຈເອົາໄວ້ ແລ້ວກໍມາກັ່ນກອງໄຕ່ຕອງ ເຮົາ ນິດໄສຂອງເຮົາຊິເຂົ້າກັບອົງໃດໄດ້ ທີ່ເຮົາຟັງເບິ່ງແລ້ວ ເອີ ອົງນີ້ ຄູບາອາຈານອົງນີ້ ເຮົາຍອມຮັບເວີຍ ເພິ່ນເວົ້າແມ່ນ ເຮົາເຂົ້າໃຈແທ້ໆເດ້. ຢ່າງທີ່ຫຼວງພໍ່ວ່ານະ ຂະໜາດຫຼວງຕາທຳອັນສູງສຸດທີ່ເພິ່ນເທດເປັນທີ່ຍອມຮັບຂອງຜູ້ທີ່ມີປັນຍາ ແຕ່ບາງຄົນກໍຟັງບໍ່ເຂົ້າໃຈແຮະ ຈັ່ງຊັ້ນແຫຼະ. ເປັນເພາະເຫດໃດ? ກໍເພາະວ່າຈິດໃຈມັນຟັງບໍ່ໄດ້ ມັນຮັບບໍ່ໄດ້ ມັນເປີດບໍ່ໄດ້. ເຂົາກໍຢາກເຂົ້າໃຈຢູ່ ແຕ່ມັນບໍ່ເຂົ້າໃຈແຮະ. ແຕ່ຟັງອົງໜຶ່ງຟັງ ເອີ ເຂົ້າໃຈອົງນີ້ນະ. ເຮົາຊິໄປເອົາອົງທີ່ເຂົ້າໃຈແລ້ວໄປປະໝາດຫຼວງຕາກໍບໍ່ແມ່ນ. ອົງນັ້ນເພິ່ນກໍເປັນທີ່ຍອມຮັບຂອງຄູ່ຄົນຢູ່ນະ. ເພາະນັ້ນເຮົາຕ້ອງໃຈກວ້າງໆໄວ້ເລື່ອງທຳມະ ຢ່າໄປປະໝາດຄູບາອາຈານ ເປັນບາບເປັນກຳຊື່ໆ. ຫຼວງພໍ່ແນະນຳສັ່ງສອນລູກຫຼານເດ້ ເຄົາລົບອົງໜຶ່ງຈະໄປດ່າອົງໜຶ່ງບໍ່ໄດ້ເດ້ ລູກຫຼານເດ້ ບາບເນີ ຢ່າໄປຫາເຮັດເນີ. ຕ້ອງເຄົາລົບ ເວັ້ນໄວ້ແຕ່ເພິ່ນເຮັດຜິດ ເຮັດບໍ່ຖືກສິນຖືກທຳ ເຮົາກໍເວົ້າ ເພາະເຮົາເປັນພຸດທະບໍລິສັດສີ່ ເຮົາຍັງຄ່ອຍເວົ້າຄ່ອຍວ່າ ອັນນີ້ເຫັນເຂົາເວົ້າເຂົາວ່າກໍວ່າໄປຕາມເຂົາ ບໍ່ໄດ້ເດ້ ບາບເດ້ ຫຼວງພໍ່ວ່ານະ.